ພໍແຕ່ຕື່ນເຊົ້າຂຶ້ນມາ ທຳອິດຂ້ອຍກໍຄິດວ່າມັນແມ່ນນ້ຳໝໍ້ ແຕ່ກູຄືມາແສບຄໍຕາຍກະດັກກະດໍແທ້ ກໍເລີຍເອົາເຄື່ອງມາແທກເບິ່ງພີ່ນ້ອງເອີຍ. ນີ້ຄືເຄື່ອງວັດຝຸ່ນ PM 2.5 600 ໂຕເລກອັນນີ້ມັນສາມາດເຮັດໃຫ້ຄົນຕາຍໄດ້ງ່າຍໆເລີຍ. ໂອ້ຍ ຈັ່ງແມ່ນຈູດຕໍ່ໄປເດີເຮີ້ຍ ຢ່າຢຸດຢ່າເຊົາຈູດນັ້ນ ຈູດໃຫ້ໂຕເລກມັນຂຶ້ນຈັກ 2000 ນີ້ ແຕ່ເຮົາຊິໄດ້ພາກັນເປັນມະເຮັງປອດຕາຍພ້ອມໆກັນ ໃຫ້ມັນວິດທຸກວິດຍາເສຍນີ້ ນ້ຳມັນກະແພງນີ້. ປົກກະຕິແລ້ວ ຖ້າໂຕເລກ 50 ຂຶ້ນໄປແມ່ນອັນຕະລາຍຕໍ່ສຸຂະພາບ, ຖ້າຮອດ 250 ຄືວິກິດ ອັນຕະລາຍສູງສຸດ, ແຕ່ອັນນີ້ຄື 600 ໂອ້ຍ. ຄລິບນີ້ເປັນຄລິບພິເສດພີ່ນ້ອງເນາະ ກໍຄືໂດຍສະເພາະປະເທດລາວເນາະ ຖືວ່າໃນຊ່ວງນີ້ອາກາດຮ້ອນ ແລ້ວກໍ PM ນີ້ ໂອ້ໂຫ ຄືແບບແໜ້ນໜາ ຄືແບບເກີນຄ່າມາດຕະຖານມາສູງຫຼາຍຂະໜາດທຸກຄົນ. ຄືບໍ່ຮູ້ວ່າບໍ່ເຈັບ ເກີນຫຍັງເບິ່ງຂ່າວຫຼາຍແຫຼະ ຮູ້ສຶກໄປຕາມ ໂອ້ ຄືນອນຄືເຈັບໜ້າເອິກ ຮູ້ສຶກວ່ານະ ຄືປະເທດລາວນີ້ PM ເກີນຄ່າມາດຕະຖານໄປເຍອະມາກຄັບທຸກຄົນ ເກີດຈາກການເຜົາປ່າ ຝຸ່ນອະໄລຕ່າງໆ ເຍອະມາກຄັບທຸກຄົນນະ. ກໍເມື່ອວານດູຄລິບພີ່ປະທານຫ້າງກັບບ່າວຕວນນະ ທີ່ເຂົາຖ່າຍຄລິບມາຝັ່ງລາວ ແລ້ວກໍພູເຂົານີ້ແດງເຖືອກເລີຍນະ ຄືເພີງກຳລັງລຸກລາມໄໝ້ປ່າ ກໍທຳໃຫ້ຄວັນມົນລະພິດນັ້ນກໍພັດຜ່ານມາຝັ່ງໄທດ້ວຍນະ ເກີດມົນລະພິດມົນລະພາວະ PM ກໍເກີນເໝືອນກັນຄາວເນີ້ຍ ກໍໄມ່ຮູ້ເກີດຈາກການເຜົາ ຫຼືວ່າເກີດຈາກຄວາມຮ້ອນນະ ກໍຢາກຈະຮຽກຮ້ອງໃຫ້ຄົນທີ່ມີສຳນຶກໃຫ້ສູງໆ ການເຜົາປ່ານີ້ມີແຕ່ເລື່ອງເສຍໆນະທຸກຄົນ ມີແຕ່ເລື່ອງເສຍໆ ຄືບ່າວແຈັບໄດ້ມີໂອກາດຍ່າງໄປແຖວໝູ່ບ້ານບ່າວແຈັບກໍເຫັນຄືກັນອີກເນາະ ການເຜົາປ່າ ບາງຄົນເຄີຍຖາມບອກວ່າ ເຜົາເພື່ອຫຍັງ? ເພື່ອໃຫ້ດອກກະຈຽວຂຶ້ນມາຈະຫາໄດ້ງ່າຍ ບາງຄົນບອກໃຫ້ໜໍ່ໄມ້ຂຶ້ນມາຈະຫາໄດ້ງ່າຍ ຊຶ່ງມັນໄດ້ໄມ່ຄຸ້ມເສຍຈິງໆນະ ຄືໃນດິນເນີ້ຍ ພວກເຊື້ອລາທີ່ຈະເປັນເຫັດຕາຍເບິດນະ ຈຸລິນຊີຕ່າງໆຕາຍເບິດ ຕົ້ນມົງຕົ້ນໄມ້ມັນເຮັດໃຫ້ຄວາມຊຸ່ມຊື່ນຂອງປ່ານີ້ຫາຍໄປນະ ແລະທີ່ສຳຄັນຄື ນະ ເວລາທີ່ເກີດເພີງໄໝ້ກໍຄືແບບວ່າ PM ມັນຈະ ໂອ້ໂຫ ເກີນຄ່າມາດຕະຖານ ເປັນອັນຕະລາຍຕໍ່ປອດ ຕໍ່ຮ່າງກາຍຂອງມະນຸດ. ໂອ້ໂຫ ທຸກຄົນ ໄປເບິ່ງນະ ເຫດການຕ່າງໆທີ່ມັນເກີດຂຶ້ນເນາະທຸກຄົນເນາະ ທີ່ມັນເກີດຂຶ້ນນີ້ ມັນຈາກຄວາມຮ້ອນພ້ອມແຫຼະ ແລ້ວກະເກີດຈາກຝີມືມະນຸດພ້ອມນະທຸກຄົນເນາະ. ເລີ່ມຈາກລົດເລີຍ ກະທຸກຄົນກໍໜ້າຈະເຫັນແລ້ວຄລິບນີ້ເນາະ ເນີ້ຍ ຄືອັນນີ້ຄືອາດຈະບໍ່ໄດ້ເກີດຈາກຝີມືມະນຸດເນາະ ເກີດຈາກອຸບັດຕິເຫດເນາະ ລົດເກີດເພີງໄໝ້ ໄໝ້ຈາກທາງເທິງລົງມາ ກໍຊື່ນຊົມນະ ຄົນທີ່ຂັບລົດກໍເຂົາພະຍາຍາມຂັບ ອັນນີ້ເກີດໃນປະເທດລາວນະ ຢູ່ທີ່ເມືອງຄຳເກີດ ທີ່ບໍລິຄຳໄຊທຸກຄົນເນາະ ເຂົາກໍຂັບໃຫ້ໜີຈາກເຮືອນຄົນນະ ເຂົາກໍບໍ່ຍອມຖອດເອົາຫົວມັນອອກນະ ສຸດທ້າຍລົດຄັນນີ້ກໍຖືວ່າບຶ້ມເລີຍນະ ທັງຄັນເລີຍນະ ເພາະມັນໄໝ້ຈາກທາງຫຼັງ ທຸກຄົນສັງເກດເຫັນນີ້ ໄໝ້ຈາກທາງຫຼັງນີ້ ເຫັນບໍ່? ເຂົາກໍພະຍາຍາມຂັບໜີຈາກເຮືອນຄົນ ໃຫ້ມັນໄກຈາກຊຸມຊົນ ເພື່ອຫຼີກລ່ຽງນະ ການສູນເສຍອັນຫຍັງຕ່າງໆເນາະ ຄວາມເສຍຫາຍຕ່າງໆ ເຂົາກໍມາຈອດໄວ້ໄກເຕີບ ໄກຈາກເຮືອນຄົນນີ້ ຖືວ່າ ອັນນີ້ບ່າວແຈັບຖືວ່າຂໍຊື່ນຊົມເຂົາແລ້ວກັນເນາະນະ ນີ້ສຸດທ້າຍກໍ ປຶ້ມ ທັງຄັນ ເຫັນບໍ່? ຮຽບຮ້ອຍໝົດເລີຍເນາະ ຄວາມເສຍຫາຍຫຍັງກະ ໂອ້ ຕອນມັນທີ່ມັນພຸ້ມ ເຫັນບໍ່? ພຸ້ມໄປເລີຍທຸກຄົນນະ ເນີ້ຍ ທຸກຄົນ ນີ້ກໍລົດເຂົ້າໄປ ລົດດັບເພີງມາກໍມາ ມັນກໍບໍ່ທັນແຫຼະ ມັນກໍເທົ່າທີ່ໄດ້ເຫັນແຫຼະທຸກຄົນ ມັນມາກໍມາບໍ່ທັນແຫຼະ ອັນນັ້ນດັບກໍເທົ່າທີ່ດັບໄດ້ ມັນອີກຫຼາຍມຸມເລີຍທຸກຄົນເນາະ ຄັນນີ້ເຂົາກໍຖ່າຍຢູ່ໄກ ພຸ້ມເລີຍ ໂອ້ໂຫ ກໍຖືວ່າໂຊກຮ້າຍນະ ກໍສະແດງຄວາມເຫັນໃຈນະ ຜູ້ທີ່ເສຍຫາຍກັນນະ ໃນຄວາມເສຍຫາຍອັນນີ້ເນາະທຸກຄົນ ອັນນີ້ບໍ່ແມ່ນເນາະ ນີ້ບ້ານປະຊາຊົນນະນີ້ ລົດດັບເພີງເຂົາບ້ານປະຊາຊົນ ແຕ່ຍັງບໍ່ຮອດ ຈັກຢູ່ບ່ອນໃດບໍ່ຮູ້ ນີ້ ອັນນີ້ຢູ່ທີ່ ເປັນຕາຢ້ານ ສະຫວັນນະເຂດນະ ຈັກເທື່ອ ບ້ານນາໂນຂຽນ ຄືຫຼາຍທີ່ທຸກຄົນ ສະຫວັນນະເຂດ ບ້ານຂ້ອຍເອງນີ້ແຫຼະ ມັນເກີນໄປແລ້ວນີ້ຫະ ນາໂນຂຽນ ເມືອງຈຳພອນ ແຂວງສະຫວັນນະເຂດ ສອງສາມຫຼັງ ຄື ເກີດມາ ມັນຮ້ອນແຮງ ຮ້ອນອີ່ຫຼີໃດ ແຮງແລ້ວ ບາງຄົນບອກເກີດມາບໍ່ເຄີຍເຫັນ ຄົນທີ່ຖ່າຍຄລິບບອກ ນີ້ເຫັນບໍ່ທຸກຄົນ ອັນນີ້ຄືມັນຄ່ອນຂ້າງທີ່ຈະ ໂອ້ ພໍສົມຄວນນະ ປະເທດລາວຖືວ່າໂດນໜັກໂດນໜາຢູ່ພີ່ນ້ອງ ປີນີ້ຖືວ່າໂດນຫຼາຍ ເນີ້ຍ ອັນນີ້ອີກນະ ກໍລະນີເຫດການນີ້ ເນີ້ຍທຸກຄົນ ຄືແບບວ່າເຫດການເກີດຂຶ້ນໃນປະເທດລາວຫຼາຍ ໂອ້ ປີນີ້ຖືວ່າໜັກໜາຢູ່ໃນປະເທດລາວ ໜັກໜາຢູ່ໃນຄົນ ຖືວ່າໜັກໜາ. ກໍບໍ່ຮູ້ກັນເນາະ ຕັ້ງແຕ່ພາຍຸລູກເຫັບຕົກຢູ່ທີ່ ແຂວງວຽງຈັນເນາະທຸກຄົນເນາະ ກໍຖືວ່າສອງຄັ້ງ ກໍຖືວ່າໜັກເລີຍນະ ບ່າວຈຽບຖືວ່າໜັກເລີຍນະ. ມາເຈີແບບວ່າຊ່ວງນີ້ອີກ ເພີງໄໝ້ ບໍ່ວ່າໄໝ້ປ່າໄໝ້ເຮືອນ ມີໝົດເລີຍ ມີສາລະພັດ. ເພາະສະນັ້ນກໍເປັນການເຕືອນສະຕິແລ້ວກັນວ່າ ຄົນລາວທຸກຄົນເນາະ ກ່ອນທີ່ຈະອອກຈາກບ້ານກໍໃຫ້ເບິ່ງຟືນເບິ່ງໄຟໃຫ້ດີໆ ທຸກຄົນເນາະ. ເພາະວ່າເຂົາເອີ້ນຫຍັງ ລະບົບຄວາມຊ່ວຍເຫຼືອບ້ານເຮົາຍັງບໍ່ທັນທົ່ວເຖິງເນາະ ລົດດັບເພີງເອີຍ ແລ້ວກະຂະໜາດມີລົດດັບເພີງກໍຫານ້ຳຍາກອີກ ຫຼາຍສິ່ງຫຼາຍຢ່າງ ມັນ ໂອ້ໂຫ ບ້ານເຮົາດ້ວຍຄວາມທີ່ບໍ່ທັນສະໄໝ ແລ້ວກະບໍ່ມີງົບປະມານຫຍັງຕ່າງໆແຫຼະທຸກຄົນເນາະ ໃນໝູ່ບ້ານນີ້ບໍ່ມີເລີຍ. ເພາະສະນັ້ນສິ່ງທີ່ເຮົາເຮັດໄດ້ຄືລະວັງຕົວເອງເນາະ ລະວັງຕົວເອງ ຄືເຮືອນຊານລານແປ້ນແຕ່ລະໝ່ອງ ແຕ່ລະທີ່ແຕ່ລະບ່ອນນີ້ ກໍຂໍໃຫ້ທຸກຄົນຕ້ອງເບິ່ງກ່ອນຈະອອກຈາກບ້ານ ກັບໄຟນີ້ດັບຄັກແລ້ວບໍ່ນະ. ບາງຄັ້ງເຮົາອາດຈະເຊັກສາຍຟົງສາຍໄຟນຳກໍໄດ້ເດ້ເນາະ ຫັ້ນນະ. ແລະກໍສຳຄັນທີ່ສຸດເລີຍຄື ຫ້າມຈູດຫ້າມເຜົາແທ້ໆ. ເວລາບາງຄົນດູດບຸຫຼີ່ດູດຢານີ້ ຖິ້ມປອກລົງໄປໃນປ່ານີ້ນະ ຈຸດໃບໄມ້ໃບໜຶ່ງຖືວ່າທັງປ່າເລີຍເດ້. ເພາະສະນັ້ນ ການກະທຳພຽງຄັ້ງດຽວມັນທຳລາຍຫຼາຍຊີວິດ, ທຳລາຍຫຼາຍຄົນ, ທຳລາຍສຸຂະພາບ, ທຳລາຍຫຼາຍຢ່າງ. ຄືບາງຄົນຕັ້ງໃຈເຜົາອີກຕ່າງຫາກ. ອັນນີ້ແຮ່ງໜ້າປະນາມຂະໜາດທຸກຄົນເນາະ. ເພາະສະນັ້ນ ເຮົາມາລົນນະລົງກັນວ່າ ເຮົາຕ້ອງມີຈິດສຳນຶກ. ແຮ່ງຮ້ອນໆແບບນີ້ ເຮົາຕ້ອງເຝົ້າລະວັງ, ບໍ່ແມ່ນເຮົາຊິທຳລາຍນະ. ການເຜົາປ່າເລີຍເພື່ອຫາສັດປ່ານັ້ນນີ້ ເພື່ອໜີໄຟ ມັນບໍ່ຄຸ້ມຫຍັງເລີຍພີ່ນ້ອງ. ຢ່າເຫັນແກ່ໂຕ ຢ່າເຫັນແກ່ໄດ້ຂະໜາດນັ້ນເນາະ. ຫຼືວ່າເຜົາປ່າເພື່ອຈະໃຫ້ດອກກະຈຽວຂຶ້ນມາ ເພື່ອໃຫ້ຫາເຫັດງ່າຍຂຶ້ນ ເພື່ອໃຫ້ຫາໜໍ່ໄມ້ງ່າຍຂຶ້ນ ມັນບໍ່ຖືກເນາະ. ເຫັດນີ້ ພວກເຊື້ອລາມັນຕາຍໝົດແລ້ວ ມັນຊິຂຶ້ນມາຈັ່ງໃດ? ນັບວັນນັບທີ່ຈະຫາຫຍັງບໍ່ໄດ້ແລ້ວເນາະ ເພາະປ່າກໍຖືກເຜົາທຸກປີທຸກປີເນາະ ຖືກທຳລາຍຈາກການຕັດກັນນັ້ນກໍບໍ່ທຳມະດາແລ້ວ ຖືກເຜົາອີກບາດນີ້ ໂອ້ໂຫ ໜັກໜາສາຫັດເນາະ. ບໍ່ຈະບອກເລີຍນະ ເວົ້າແລ້ວກໍເໝືອນອວຍໄທນັ້ນແຫຼະພີ່ນ້ອງ. ເມື່ອກ່ອນຍ້ອນໄປ 10 ກວ່າປີ 20 ປີກ່ອນ ປະເທດໄທນີ້ອອກຂ່າວນີ້ຊົມຍ້ອງປະເທດລາວຂະໜາດ ຊື່ນຊົມ ໂອ້ໂຫ ຕົ້ນໄມ້ໃຫຍ່ໆນີ້ມີປະເທດລາວແຫຼະ ໂອ້ ສຸດຍອດ ປ່າໄມ້ເຂົານີ້ຢ່າງອຸດົມສົມບູນ ຢ່າງນັ້ນຢ່າງນີ້ ຄົນໄທເຂົາເຈົ້າຊິເວົ້າເດ້ນະ. ບາງເຫັນຕົ້ນໄມ້ໃນເມືອງຫຼວງໃນວຽງຈັນນີ້ກໍ ໂອ້ໂຫ ນີ້ຂະໜາດເມືອງຫຼວງເຂົານີ້ ດູເຂົາອະນຸລັກ ດູເຂົາ ຄົນໄທຍ້ອງຄົນລາວເດ້ສະໄໝກ່ອນ ປ່າໄມ້. ຕອນນີ້ຜົມຢາກໃຫ້ຄົນໄທມາດູ ຄົນທີ່ເຄີຍທຳຂ່າວສະໄໝກ່ອນນະ ຄືຕອນນີ້ຄົງຈະກັບໄປຊື່ນຊົມປະເທດໄທ. ເພາະຫຍັງ? ວ່າຈະໄປຫຼາຍທີ່ ເຫັນປະເທດໄທນີ້ຕອນນີ້ ສີສະເກດບໍ ຍະໂສທອນບໍ ວ່າຈະໄປນະ ສຸລິນບໍ ຕົ້ນໄມ້ເຂົາເຈົ້ານີ້ ໂອ້ໂຫ ຕົ້ນຢາງນາໃຫຍ່ເບີເລີບະຫຼາດຫຼາຍຂະໜາດພີ່ນ້ອງ ຍັງໜາ ຍັງແບບ ໄປຊົນບູລີນີ້ກໍ ໂອ້ໂຫ ປ່າເຂົາເຈົ້າຍັງໜາທຶບຢູ່ເລີຍ ໜາຈາກການປູກ ການດູແລ ການຫວງແຫນນະ ຄວາມໃສ່ໃຈຄັບທຸກຄົນ. ເພາະສະນັ້ນ ມື້ນີ້ຂໍຍ້ອງຄືນເຖາະນະ ປະເທດໄທນອກຈາກບໍ່ທຳລາຍແລ້ວ ທຸກມື້ນີ້ມີການປູກທົດແທນ ການສົ່ງເສີມໃຫ້ຄົນປູກ ຄົນດູແລ ເຮັດໃຫ້ພື້ນປ່າເຂົາເຈົ້າມີຄວາມໝາຍ ມີຄວາມຊຸ່ມຊື່ນ. ບ້ານເຂົາເຈົ້ານີ້ຈະເລີນແລ້ວ ຍັງຄົງຮັກສາອະນຸລັກ ມັນຄືສິ່ງທີ່ຕ້ອງຊື່ນຊົມຍ້ອງຍໍແຫຼະຕອນນີ້. ເພາະສະນັ້ນ ເຂົາເຈົ້າເຄີຍຊື່ນຊົມເຮົາແນວໃດ ຕອນນີ້ເຮົາກັບໄປຊື່ນຊົມເຂົາເຈົ້າ. ຄວາມຈະເລີນເຮົາທຽບເຂົາບໍ່ຕິດແລ້ວນະ. ຕອນນີ້ປ່າໄມ້ນີ້ ເຂົາຕ້ອງມາໜີຫ່າງເຮົາອີກ ທັງໆທີ່ເຮົາ ສົມມຸດເຮົາບໍ່ຈະເລີນສ່ຳເຂົາ ແຕ່ເຮົາມີປ່າ ມີຊັບພະຍາກອນທຳມະຊາດທີ່ໜ້າພາກພູມໃຈ ມັນເປັນຫຍັງທີ່ດີນະທຸກຄົນ. ເພາະສະນັ້ນເຮົາຕ້ອງເລີ່ມຈາກຕົວເຮົາ. ເວລາແບບເວົ້າຕຳໜິປຶບ ຖືກດ່າ ຖືກໂຈມຕີ ບາດນີ້ເຮົາຕ້ອງມາປຸກຈິດສຳນຶກກັນ ຊິເວົ້າກັນແບບໃດບາດນີ້ຫັ້ນນະ ນະ. ຖ້າບໍ່ຈະເປັນຄົນທີ່ແບບຍ້ອງບ້ານຕົວເອງບໍ່ເປັນ ບອກຕົງນະ ຍ້ອງຄືເຫັນແກ່ຕົວ ຍ້ອງຄືແບບວ່າຫຼົງຕົວເອງ ການຍ້ອງຕົວເອງ ບໍ່ຈະຄິດແບບນີ້ ເລີຍຍ້ອງບໍ່ເປັນ. ເພາະຫຼາຍໝ່ອງເຮົາກໍຍ້ອງບໍ່ໄດ້. ຖ້າຈະຍ້ອງຄວາມຈະເລີນ ເຮົາກໍຫ່າງຈາກເຂົາຫັ້ນນະ. ຈຸດດີມີບໍ່? ມີ ແຕ່ເຮົາຈົ່ງແບບໃຫ້ມັນດີສົມບູນແບບ ເຮົາຈຶ່ງຍ້ອງຕົວເອງເຖາະ. ຖ້າເຮົາຍັງບໍ່ສົມບູນແບບ ເຮົາຫາທາງແກ້ໄຂ ເອົາຂຶ້ນມາຕຳໜິແດ່ເລັກໆນ້ອຍໆ ແຕ່ບໍ່ໄດ້ໃສ່ຮ້າຍເນາະ ເພື່ອວ່າໄດ້ແກ້ໄຂ. ອັນນີ້ເໝືອນກັນ ເຮົາກໍປູກຈິດຕົວເອງ ຈິດສຳນຶກຕົວເອງວ່າຢ່າທຳລາຍປ່າ ຢ່າຈູດປ່າເຜົາປ່າ ເພາະມັນໄດ້ບໍ່ຄຸ້ມເສຍນະ. ປະເທດໄທທີ່ເຄີຍຊື່ນຊົມເຮົາວ່າປ່າໄມ້ເຮົາອຸດົມສົມບູນນັ້ນນີ້ ຕອນນີ້ເຮົາຕ້ອງຫັນໄປຊົມເຂົາເຈົ້ານະ ເພາະມັນຄືເລື່ອງຈິງ. ເພາະໄປມາໝົດຫຼາຍຈັງຫວັດໃນປະເທດໄທ ເຂົາເຈົ້າອະນຸລັກຕັດໄມ້ ເຂົາເຈົ້າຄຸ້ມຄອງສັດປ່າ ຄຸ້ມຄອງໄມ້ ຄຸ້ມຄອງທຸກຢ່າງ ມັນຈົນກາຍເປັນປ່າທີ່ສົມບູນ. ເຂົາເຄີຍເປັນເຂົາໂລ້ນ ເຂົາເຈົ້າກໍຂຶ້ນມາມີຕົ້ນໄມ້ທຶບໜາ. ນີ້ຄືສິ່ງທີ່ບ່າວແຈັບຢາກເອົາມາສະທ້ອນເນາະ ໃນມື້ນີ້ເນາະ. ກໍແນ່ນອນແຫຼະ ມັນສົ່ງຜົນຕໍ່ມະນຸດເຮົານີ້ແຫຼະ. ທຸກຢ່າງທີ່ມັນເກີດການທຳລາຍ ການສູນເສຍ ກໍຈາກມະນຸດເຮົານີ້ແຫຼະ. ເລີຍຂໍມາສະທ້ອນນະຄັບທຸກຄົນມື້ນີ້ນະ. ກໍພາບລວມໆກໍຄືໃຫ້ການດູແລໃນເລື່ອງຂອງໄຟເນາະນະ ບໍ່ວ່າຈະຢູ່ໃນບ້ານຢູ່ໃນປ່າ ຂໍໃຫ້ທຸກຄົນດູແລ ແລະໃສ່ໃຈເນາະທຸກຄົນເນາະ ໃນລະດູຮ້ອນຂອງບ້ານເຮົາ ລະດູຮ້ອນຂອງບ້ານເຮົາ. ກໍຝາກຄລິບວິດີໂອນີ້ໄວ້ສ່ຳນີ້ທຸກຄົນ. ສະບາຍດີພໍ່ແມ່ພີ່ນ້ອງ.